ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଆଉ ଫ୍ରେଣ୍ଡସ୍, ଆପଣମାନେ ମତେ ଦେଖିକି ଭାବୁଥିବେ କି କାଜେ ଏତେ ସଜବାଜ ଆଜି ହେଇଛନ୍ କହିକି। ତ ଫ୍ରେଣ୍ଡସ୍, ଆମର୍ ଏନେ ମେଲା ଲାଗିଛେ, ବହୁତ ଦିନ ହେଲାନ, ଇଟା 15 ଦିନ ହେଇଯିବା ମେଲା ଲାଗିଛେ। ଆଉ ବହୁତ ଦିନ ମୁଇଁ ମିଷ୍ଟରଙ୍କୁ କୁଚୁର କଚୁର କଚର କଚର କରୁଥିଲି, ଚାଲ ଟିକେ ବୁଲେଇ ଆନବ କହିକି। ତ ସେ ତ ଦୁକାନ ଭାଗିଛନ୍ ନାଇଁନ, ଆଉ ଫୋନ୍ କରିକି କହିଲେ କି ରେଡ଼ି ଥିବ, ମୁଇଁ ଯାଉଛେଁ ଯିମା କହିକି। ତ ମୁଇଁ ଇଟା ରେଡ଼ି ରୁଡ଼ା ହେଇଯାଇଛେଁ ଯିବା ଲାଗି, ବହୁତ ଖୁସ୍ ଲାଗୁଛେ। ତ ଫ୍ରେଣ୍ଡସ୍, ମୁଇଁ ଜାଣା ବି ଘିନବି ସେଟା ଆପଣମାନକେ ନେକ୍ସଟ ଭିଡ଼ିଓରେ ଦେଖାବି, କାଣା କାଣା ଘିନଲି ଯେ, ଆଉ କାଣା କାଣା ଆସିଛେ ସାମାନ, ଆଉ କାଣା କାଣା ଖାଏମା ପିଇମା ସବୁ ଆପଣମାନକେ ଦେଖାବି ଭିଡ଼ିଓରେ। ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁତ୍। ଆଉ ମୁଇଁ ଇଟା ଫାର୍ଷ୍ଟ ଟାଇମ୍ ଦେଖିଲି ଏତେ ଦିନ ଯାଏ ପୁରା ଯାତ୍ରା ହେସି କହିକିରି। ତ ଫ୍ରେଣ୍ଡସ୍, ବଣେଇରେ ରହେବାଟା ଇଟା ମୋର୍ ଫାର୍ଷ୍ଟ ବର୍ଷ ଏ। ଆଉ ମୁଇଁ ତ ନି ଜାନିଥିଲି ଏତେ ଦିନ ଯାଏ ଯାତ୍ରା ହେସି କହି। ଆଉ ମିଷ୍ଟର ବି ନି କହିଥିଲେ ମତେ କି ଏନ୍ତା ଦିନ ଦିନ ଯାତ୍ରା ହେସି କହିକି, ଆଉ ଅପେରା, ନାଟକ ସବୁ ହେସି, ଡାନ୍ସ କମ୍ପିଟିସନ୍ ସବୁ କିଛି ହେସି କହିକି। ତ ଇ ବର୍ଷ ବହୁତ ଭଲ୍ ଲାଗଲା। ନେକ୍ସଟ ଇୟର୍ ମୁଇଁ ଭାବୁଛେଁ କି ଘରର୍ ଲୋକମାନକେ ବି ଡାକି ହେବା କହିକି, ତ ସେମାନେ ବି ଦେଖବେ। ଆଉ ଦେଖି ଆସୁଁ, ଆଉ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଆଗକେ ଦେଖୁନ୍ କେନ୍ତା ମେଲା ଆସିଛେ ଯେ। ଯିମା ରହ। ଥରେ ଖାଲି। ତ ଲେଖେ ଲାଗୁଛେ, ବଡ଼ କରାକେ ବି। ଅଫ୍ ଫେର୍। ସେଦିନ ଯିମା ଆଗରି। ଚାଲ, ଚାଲ। ଖାଲି ଗ୍ଲାସ୍ କପ୍ ସେଟ୍ ଗା ବେଶୀ ଅଛି। ଏନ୍ତାଟା ପାଖେ କେତେ? ଚା ପିଇବାର ଲାଗି କେତେ ଲେଖା ପଚାରେ? ଛଅଟାକେ 60। ଆଉ ସେଇଟା, ସେ ଆଗଟା? ଏମା ଯେ ଆଉ ଦିନେ ଚଲୋ, ଦେଖେ ତ, ଦେଖି ତ। ଆସ, ଦେଖ। 20 दिए ना। हाँ, 10 का दो ना भाई। ଚିନି ତ। ତ ଫ୍ରେଣ୍ଡସ୍, ଆମର୍ନର୍ ଚୈତ୍ର ଯାତ୍ରା କେନ୍ତା ଲାଗଲା, ଆପଣମାନେ କମେଣ୍ଟ କରିକି ଜରୁର କହେବେ। ଆଉ ଫେର୍ ଦେଖାମା ନେକ୍ସଟ ଭିଡ଼ିଓରେ। ଯେ ଯେ ନୂଆ ଅଛନ୍ ହେଲେ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରବେ, କମେଣ୍ଟ କରବେ, ଆଉ ବେଲ୍ ଆଇକନ୍କେ ଦବେଇ ଦେବେ। ଆଉ ଫେର୍ ନୂଆ ନୂଆ ଭିଡ଼ିଓ ନେଇକି ଆସ୍ମୁ ଆପଣମାନଙ୍କର୍ ଲାଗି। ତ ଭିଡ଼ିଓକେ ଇନେ ଏଣ୍ଡ କରୁଛେଁ friend. Take care, bye bye.